ຟ້າວ ເຮົາໄປໃສນີ້? ເຮົາໄປຊອກຫຍັງກິນກ່ອນເຂົ້າຫ້ອງໄປ ຫຼືວ່າເຮົາຊິໄປເບິ່ງໜັງຫຼັງເລີກຮຽນດີ? ເຮົາຍັງຄິດວ່າເຮົາເປັນໝູ່ກັນຢູ່ຫວາ? ເປັນຕົວະ. ເປັນຫຍັງເພິ່ນຄືເວົ້າແນວນີ້? ເຮົາລອງຖາມຕົວເອງເບິ່ງແມວ່າເປັນຫຍັງ? ຖ້າເຂົາເຮັດຫຍັງຜິດນະ ເຂົາຂໍໂທດ. ແຕ່ຄັນແມ່ນເລື່ອງມື້ວານນີ້ນະ ເຂົາອະທິບາຍໄດ້ໃດ໋. ເພິ່ນຊິອ້າງຫຍັງ ຊິມາຕົວະໃຫ້ເຂົາອີກ. ເຂົາໄປຕົວະຫຍັງເພິ່ນ? ເພິ່ນຊິບໍ່ຟັງເຫດຜົນຫຍັງເລີຍຫວາ? ເພິ່ນຄືເປັນຄົນເອົາແຕ່ໃຈແນວນີ້ຫວາ? ເອີ ເຂົາມັນເອົາແຕ່ໃຈ ແລ້ວເພິ່ນໄດ້ດີຫຼາຍຫວາ? ເຂົາມັນເປັນແນວໃດ? ເພິ່ນຫັ້ນດີແຕ່ເປືອກ ຕົວະທຸກຄົນ ຕົວະແມ້ກະທັ່ງຕົວເອງ. ເພິ່ນເວົ້າແຮງເກີນໄປລະ. ແຮງກວ່ານີ້ກໍໄດ້ນະ ກັບຄົນລືມໂຕຄືເພິ່ນ. ເຂົາມາລືມໂຕແນວໃດຫວາລິນ? ມາເຖິງຕອນນີ້ ເພິ່ນຍັງບໍ່ຮູ້ໂຕອີກຫວາ ວ່າເພິ່ນນະຕົວະທຸກຄົນ ຕົວະວ່າຊື່ນາເດຍ ແຕ່ຄວາມຈິງແລ້ວນະ ຊື່ລະສາ. ເພິ່ນຈື່ໄດ້ບໍ່ ລະສາທີ່ແຕ່ກ່ອນບໍ່ມີໃຜສົນໃຈ ໂຕດຳ. ເພິ່ນຄິດເບິ່ງເດີ ຖ້າວາໂດຮູ້ຄວາມຈິງ ວາໂດມີຊິຮັກເພິ່ນຢູ່ຫວາ? ເພິ່ນຈື່ໄວ້ເດີນາເດຍ ເຂົາມີໝູ່ຮັກຄົນດຽວ ໝູ່ຮັກເຂົານະ ຊື່ລະສາ. ເອີ ລອງຖອດແວ່ນອອກເບິ່ງດູ. ໃສ່ຄືນຊະ ໃສ່ຄືນງາມກວ່າ. ເອີຍ ເບິ່ງອະ FC ເລີຍເວີຍ. ເອີຍ ເບິ່ງດີໆ ກໍໜ້າຮັກຢູ່ເດ້ເນາະ. ເອົາ 10,000. ມາລີຢູ່ນີ້ນີ້ເອງ. ແມ່ນຫຍັງ? ກ້ອຍຊອກຫາຈົນທົ່ວ. ກ້ອຍຊອກຫາເກມຫວາ? ຄິດຮອດເກມຫວາ? ຍັງຊິມາຫຼິ້ນຢູ່. ກ້ອຍມີຫຍັງຊິເລົ່າໃຫ້ຟັງ. ກ້ອຍເຫັນວາລິນກັບນາເດຍຜິດກັນ ຜິດກັນແຮງອີກເດ້ຫັ້ນ. ເພິ່ນຈື່ໄວ້ເດີນາເດຍ ເຂົາມີໝູ່ຮັກຄົນດຽວ ໝູ່ຮັກເຂົານະ ຊື່ລະສາ. ຄືຊິແມ່ນຕັດໝູ່ເລີຍແລ້ວແຫຼະ. ແລ້ວຮູ້ບໍ່ ນາເດຍແມ່ນໃຜ? ແມ່ນໃຜລະ? ກໍອີດຳມັນເດ້ ຈື່ບໍ່ໄດ້ອະ ຕອນມັນຮຽນນຳເຮົາຢູ່ມັດທະຍົມ. ອີດຳທີ່ເຮົາລໍ້ມັນຕອນນັ້ນຫັ້ນນາ. ບໍ່ຄືນະ. ບໍ່ຄືຈັ່ງໃດ? ວາລິນເວົ້າກັບມາກັບປາກເລີຍ ວ່າແມ່ນອີດຳ. ລົງ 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 ບໍ່ເວົ້າ ບໍ່ເວົ້າ. ຂອບໃຈ. ບໍ່ຄິດຫຼາຍເດີ ດຽວວາລິນກໍເຊົາຄຽດເອງແຫຼະ. ບໍ່ດອກ ເຂົາຮູ້ຈັກນິໄສວາລິນດີ. ວາລິນເປັນໝູ່ຄົນດຽວຂອງເຂົາໃດ໋ ແຕ່ລາວບໍ່ຮັບເຂົາເປັນໝູ່ແລ້ວ. ເຂົາຄິດວ່າວາລິນເວົ້າແບບຊັ້ນ ກໍຍ້ອນອາລົມຊົ່ວວູບແຫຼະ ບໍ່ໄດ້ຊິຄິດເຊົາເປັນໝູ່ເພິ່ນແທ້ດອກ. ບໍ່ຄິດຫຼາຍເດີ ໜ້າບູດບໍ່ໜ້າຮັກເລີຍ. ກິນກະແລັມປະ ຈະໄດ້ຕຸ້ຍໆ. ໂອ້ ສຽງອອກແລ້ວ. ທີ່ນັດມານີ້ມີຫຍັງບໍ່? ຖ້າຊິເວົ້າເລື່ອງນາເດຍນະ ບໍ່ຕ້ອງເວົ້າກໍໄດ້ ຄ້ານຟັງ. ເອົ້າ ວາລິນ ນັ່ງກ່ອນແມ. ກໍໄດ້. ຟັງກ່ອນເດີ ຂໍເວລາແປັບດຽວ. ຊິແກ້ຕົວຫຍັງແທນກັນອີກ ກໍວ່າມາລະແມ. ວາລິນເຊົາຄຽດນາເດຍເດີ. ຕອນນີ້ນາເດຍບໍ່ສະບາຍໃຈເລີຍ. ນາເດຍມີໝູ່ຄົນດຽວໄດ໋ ກໍຄືວາລິນ. ທີ່ຈິງບໍ່ແມ່ນຄວາມຜິດຂອງນາເດຍດ້ວຍຊ້ຳ. ວາໂດເອງແຫຼະ ທີ່ເປັນຕົ້ນເຫດເຮັດໃຫ້ນາເດຍບໍ່ໄດ້ໄປວັນເກີດເພິ່ນ. ມຶງຕົວະຂ້ອຍຫຍັງຫວາ? ມຶງຟັງກູກ່ອນແມ. ມຶງກໍຮູ້ວ່າກູມັກນາເດຍ. ໃສວ່າຊິສັນຍາບໍ່ມັກຜູ້ຍິງຄົນດຽວກັນຕົວະ? ແຕ່ກູມັກນາເດຍແຕ່ເລີຍ. ກູບໍ່ຢາກຟັງ. ນາເດຍ ເມື່ອກີ້ວາລິນໂທຫາອ້າຍ ລາວບອກວ່າໂທຫານ້ອງບໍ່ຮັບ. ວາລິນ ເຂົາຂໍໂທດເດີ. ເຂົາບໍ່ໄດ້ຕັ້ງໃຈ. ເຮົາດີກັນເນາະ. ເອີ ດີກໍດີ. ເຂົາກໍຂໍໂທດຄືກັນທີ່ເຂົາບໍ່ຍອມຟັງເພິ່ນ. ບໍ່ເປັນຫຍັງ. ວາໂດ ຖາມແທ້ ເປັນຫຍັງຄືມັກນາເດຍ? ຍ້ອນນາເດຍຂາວ ກະໜ້າຮັກ. ແລ້ວຖ້ານາເດຍບໍ່ຂາວ ບໍ່ໜ້າຮັກ ວາໂດກໍຍັງຊິມັກຢູ່? ຈັ່ງໃດກໍຊິຮັກ. ຮັກແທ້ບໍ່? ຮັກແທ້ເນາະ. ອ້າຍຄິດຈັ່ງໃດຄືວ່າມາເປັນຄູ? ເປັນຫຍັງຄືບໍ່ເຮັດຕາມຄວາມຝັນຕົວເອງເປັນນັກຮ້ອງໄປເລີຍ? ທີ່ຈິງການເປັນນັກຮ້ອງມັນກໍດີ ແຕ່ວ່າສິ່ງທີ່ອາຈານກຳລັງເຮັດຢູ່ຄືການເປັນຄູ ກໍມັກທີ່ສຸດແລ້ວ ແຕ່ວ່າການທີ່ໄດ້ຮັກກັບອາຈານນາລິນ ມັນພິເສດສຸດແລ້ວ. ຄືຜະລິດຕະພັນພອນສູດໃໝ່ຂອງເຮົາ ໂຕນີ້ແມ່ນຈະຊ່ວຍບຳລຸງຜິວໜ້າ ເວລາລ້າງໜ້າແລ້ວຜິວຈະຂາວອົມຊົມພູ. ມັນໃຊ້ດີອີ່ຫຼີ. ໂຕນີ້ດີ ເຂົາໃຊ້ຢູ່. ພອນ White Beauty ເພື່ອຜິວຂາວກະຈ່າງໃສ. ປະໂທ້ ພຣີເຊັນເຕີພອນມາເອງແລ້ວນີ້. ໂອ້ ນັກສຶກສາ ໃຊ້ແລ້ວໜ້າອ່ອນປານນັ້ນ. ໂດຍ ແມ່ນອາຈານ ກຳລັງໃຊ້ໂຕນີ້ຢູ່ພໍດີເລີຍ ກຳລັງໃຊ້. ໂອ້ ຊັ້ນອາຈານຊິໄດ້ຊື້ໃຫ້ກັບອາຈານນາລິນໃຊ້ເດີ້ນີ້ ແຕ່ວ່າຕອນນີ້ເອົາຂອງຟຣີໄປກ່ອນເນາະ. ບໍ່ ອາຈານ ເອົາມາເລີຍ ຂອງຟຣີນີ້ມັກຫຼາຍ. ເອົາອີກແລ້ວເດ້ອາຈານເນາະ ມັກແທ້ໆຂອງຟຣີ. ອີ່ຫຍັງວະ ຕະຫຼອດ. ເຮີ້ຍສູ ຈັກໜ່ອຍອີດຳເຂົ້າມາແລ້ວ ເຍີ້ຍມັນເດີ. ເຮີ້ຍ ເອົາສູ ສອງສອງມີມາແລ້ວ. ແມ່ນງານໄປເສີຍ ສອງສອງມີງານໄດ້ ງານໄດ້ແຕ່ວ່າ ສອງມີງານໄປເສີຍ ສອງສອງມີ. ອ່ະ ມາລະ. ລະສາກັບມາແລ້ວຫວາ? ມາເມື່ອກີ້ນີ້ ທີ່ແລ່ນຂຶ້ນໄປເທິງ. ເປັນຫຍັງຫວາ? ເລື່ອງມັນຍາວນະ ດຽວເຮົາຂໍຂຶ້ນໄປເບິ່ງລະສາກ່ອນເດີ. ລະສາ ລະສາ ເປີດປະຕູໃຫ້ເຂົາແດ່. ລະສາ ລະສາ ເປີດປະຕູໃຫ້ເຂົາແດ່. ສາ ສາ ໄຂຕູ້ໃຫ້ອ້າຍດູ ເປັນຫຍັງນີ້? ສາ ສາ ໄຂຕູ້ໃຫ້ອ້າຍດູ ເປັນຫຍັງນີ້? ວາລິນ ວາໂດຢູ່ໃສ? ພາອ້າຍໄປຫາດູ. ບໍ່ຕ້ອງໄປຫາລາວດອກ ສາຂໍຮ້ອງ ສາບໍ່ໄດ້ເປັນຫຍັງ. ວາລິນ ເພິ່ນບໍ່ຕ້ອງເປັນຫ່ວງເຂົາດອກ ເຂົາ ຂົາຂໍເວລາຢູ່ຄົນດຽວກ່ອນ. ໂອເຄ ຖ້ານ້ອງບໍ່ເປັນຫຍັງ ອ້າຍກໍສະບາຍໃຈແລ້ວ. ມາ ດຽວລຶບຊ່ວຍ. ບໍ່ຕ້ອງຄິດຫຼາຍເດີ້ ເຫັນພວກນັ້ນກໍຄືຊິເມື່ອຍກ່ອນນີ້ລະ. ສູ້ໆເດີ້.